ເລີ່ມຈະຫໍ່ເຂົ້າປະດັບດິນແລ້ວ ປະເພນີປະເທດລາວ. ອັນນີ້ກໍຄືຕະຫຼາດເຂດແຖວດົງດອກເຮົາເອງ. ມື້ນີ້ກໍຄືວັນພຸດ ວັນທີ 13 ເດືອນ 9 2023. ມື້ແລງກໍຄືຍ້າຍຫໍ່ເຂົ້າຕອນ 3 ໂມງເຊົ້າ, ຕອນເຊົ້າ 7 ໂມງເຊົ້າກໍຄືໄປໃສ່ບາດຢູ່ວັດ. ບັດນີ້ເພິ່ນກໍເລີ່ມຂາຍເຄື່ອງຫໍ່ເຂົ້າປະດັບດິນ. ໂອເຄ ກັບບ້ານກ່ອນ, ຕອນນີ້ຊື້ເຄື່ອງຫຼາຍໆລະ. ໄປເບິ່ງເຄື່ອງນຳກັນຢູ່ບ້ານເລີຍວ່າມີຫຍັງແດ່. ເລກກໍອອກພ້ອມ ມື້ນີ້ເລກລາວ ຫວຍລາວ. ໄປນີ້ກໍຊິໄດ້ແວ່ເອົາເສື້ອ. ອັນນີ້ກໍຄືຕົ້ນຊຳຊາແຖວໂຮງຮຽນ ມຊ ດົງໂດກເຮົາເອງ. ໂອ້ ເພິ່ນທຳຄວາມສະອາດເດີ ຫົກເຄືອຫຼາຍ ກະທຳຄວາມສະອາດ. ໂອ້ ປ່າໄມ້ມີແຕ່ຕົ້ນບັກໃຫຍ່ບັກໃຫຍ່ ມີແຕ່ກົກໄຜ່ບໍ ຫຼືວ່າກົກຊຳຊາບໍ. ຮົ່ມເຢັນ. ຂໍໂຕໄປເອົາເສື້ອກ່ອນເດີ ບາຍບາຍ. ຕອນນີ້ກໍຄືຮອດເຮືອນແລ້ວ. ຕອນນີ້ກໍຄືມາເຂົ້າກຳເນາະ, ລາວເອີ້ນເຂົ້າກຳ ແຕ່ພໍເພິ່ນເອີ້ນເຂົ້າຫຼາຍລະດີ. ເຮັດເຂົ້າຕົ້ມເນາະ, ເຂົ້າຕົ້ມ ເຂົ້າຕົ້ມເຂົ້າກຳເນາະ ແຊບເດ້. ອັນນີ້ຄືຫຍັງນີ້ ໄຂ່ໃຫ້ເບິ່ງ. ນີ້ຄືຖົ່ວເຫຼືອງ ຖົ່ວເຫຼືອງໃສ່ໃຈ ເຂົ້າຕົ້ມເຂົ້າກຳເນາະ ເຮັດເອງ. ແຕ່ຂະນະດຽວກັນ ຖ້າເຈີເລື່ອງຂອງເອລນີໂຍ ເຈີເລື່ອງຂອງໄພແລ້ງເຂົ້າໄປ ແລ້ວນ້ຳນ້ອຍມາກໆເລີຍນະຄັບ ໃບຕອງແລ້ວກໍຕາກໄວ້ປະມານ 30 ນາທີ ຫຼືຊົ່ວໂມງໜຶ່ງກໍໄດ້ເນາະ. ແຕ່ມັກແຫ້ງມັກບໍ່ແຫ້ງ ແຕ່ວ່າມັກສ່ຳນີ້ກໍເອົາສ່ຳນີ້ ກໍຊິມາສອບເບິ່ງເນາະ. ເພິ່ນກໍນອນ ກະເທືອນຈາກແຜ່ນດິນໄຫວ ມັນຈະອອກແບບຢ່າງນັ້ນນະຄັບ ແຕ່ວ່າພໍມັນນ້ຳນ້ອຍນີ້ ມັນກໍໄມ່ມີ ພາໄປຊື້ເຄື່ອງໄປໃສ່ບາດມື້ອື່ນ ເຮັດຫໍ່ເຂົ້າປະດັບດິນນະ. ອາຈານທຽບຄຽງກັນນິດດຽວ ເພາະວ່າກ່ອນໜ້ານີ້ເໝືອນຈະມີຂ່າວວ່າ ຄືຖ້າເກີດບາງຄລອງເຖິງຂະໜາດແຫ້ງເລີຍ ອາດຈະທຳໃຫ້ຖະໜົນທີ່ອາດຈະກັ້ນຄອງຢູ່ ແລ້ວກໍວິ່ງລິມຄອງເນີ້ຍ ເຖິງຂະໜາດພັງທະລາຍລົງມາໄດ້ ອັນນັ້ນເກີດຈາກອະໄລ ຖ້າເປັນກໍລະນີນ້ຳນ້ອຍແບບນັ້ນຄັບ? ປະເທດລາວ ເວລາເຮົາມີຄອງ ແລ້ວກໍມີຖະໜົນ ຫຼື ລິມຝັ່ງຄອງເນີ້ຍຄັບ ສວຍໃບຕອງກ່ອນ ເຮັດສວຍໃບຕອງຊິໄວ້ຫໍ່ເຂົ້າແດ່ ຕອນ 3 ໂມງເຊົ້າ ແລ້ວກໍສອບໄວ້ຫໍ່ເຂົ້າຕົ້ມແດ່. ພໍສົມມຸດວ່ານ້ຳໃນຄອງມັນ ສະບາຍດີຕອນເຊົ້າຂອງວັນພະຫັດ ວັນທີ 14 ເດືອນ 9 2023. ເຊົ້າວັນພະຫັດດີໆ ນີ້ເປັນມື້ພິເສດຂອງປະເທດລາວເນາະ. ລຸກຂຶ້ນມາຕັ້ງແຕ່ 2 ໂມງ 15 ຕອນນີ້ 2 ໂມງ 37 ມາເຮັດເຂົ້າປະດັບດິນ. ພໍ່ກໍກຳລັງຕື່ນ ສຸດຫຼໍ່ກຳລັງຕື່ນ ມາເຮັດເຂົ້າປະດັບດິນເນາະ. ເຂົ້າປະດັບດິນກະປະກອບມີໝາກໄມ້ເກົ້າຢ່າງເນາະ ໄມ້ຫຍັງກະໄດ້ເກົ້າຢ່າງ. ແຕ່ວ່າມື້ນີ້ເຮົາກະຈະມີໝາກມັງຄຸດ ໝາກຂຽບ ໝາກເງາະ ໝາກສີດາເນາະ ໝາກມ່ວງ ໝາກຫຍັງ ລອງກອງ ໝາກກ້ຽງ ເກົ້າຢ່າງຫັ້ນແຫຼະ ຄົບເກົ້າຢ່າງ. ແລ້ວກະເຮົາຈະ ຈະລຸກມາແຕ່ງແຕ່ເຊົ້າ. ອັນນີ້ກໍຄືປີ້ງຊີ້ນງົວກັບປາດຸກເນາະ. ອັນນີ້ກໍຄືເຂົ້າຕົ້ມ ຕົ້ມເຂົ້າກ່ຳເນາະ. ນີ້ກໍຄືໜຶ້ງເຂົ້າໃໝ່ເດີພີ່ນ້ອງ ເຂົ້າໃໝ່ ເຂົ້າໃໝ່ເຊໂດ ເຂົ້າໜຽວເນາະ ຫອມ ໂອ້ ອາຍເລີຍ. ໂອ້ໂຫ ຄວາມຫອມນະ ເຂົ້າໃໝ່ແທ້ໆເດີ ເຂົ້າໃໝ່ນາປີທາງເໜືອເຂົາເນາະ ຊຽງຂວາງ ຊຳເໜືອພຸ້ນນະ. ໂອເຄ ຕອນນີ້ກໍຄືຫໍ່ເຂົ້າແລ້ວແຫຼະເນາະ ປະມານ 3 ໂມງ 32 ແລ້ວ. ໂອເຄ ຂໍໂຕໄປຍ້າຍຫໍ່ເຂົ້າກ່ອນເດີ. ຊິບໍ່ໄດ້ເອົາໂທລະສັບໄປນຳເດີ ເພາະວ່າຍາມເດິກແລ້ວຢ້ານ. ບາຍບາຍ.